ସେମାନେ ତ ବସେଇଥିଲେ, ସେମାନେ ବି ବସେଇଥିଲେ, ମୁଇଁ ବି ବସିଥିଲି ପରା। ଜାଗା ଯେନ୍ ଇଆଡ଼େ ପଲେ। ଟ୍ରେନ୍ ସାଙ୍ଗେ ସାଙ୍ଗେ ଆନିକରି ସାଙ୍ଗେ ସାଙ୍ଗେ ଲଗେଇ। ସବୁ। କେତେ ପଟ? ପହିଲି ଦେଲି କେତେ? 13, 313। କେତେ ଲେଖା କପଡ଼ା? କପଡ଼ା। ହେନ୍ତି ତ ଜୁନା କହ ତ ରେଟ୍। କାଁ ବୋଲୁଛୁ ତୁଇ? ନାଇଁ, ରେଟ୍ ନାଇଁ କହୁଁ କେଁ ମୁଇଁ। ଇ 200 କମ୍ କରୁଛୁ। ତୋକେ କାଁ ବୋଲୁଛୁ? ତୁଇ ରେଟ୍ ବୋଲୁଛୁ, ରେଟ୍ ନ ଯଦି ଆଏ ବେଲେ ଘିନି ନାଇଁ ଜାନି ବୋଲୁଛୁ। ହେଁ? ମୁଇଁ ତୋକେ କାଁ ବୋଲୁଛୁ? ତୁଇ ରେଟ୍ ବୋଲୁଛୁ। ହଁ, 400 କେନ ବୋଲୁ? ତୁ ରେଟ୍ ଯଦି ଆଏ ବେଲେ ଘିନି ନାଇଁ ଜାନି। ବୋଲି ନାଇଁ। 700 ବୋଲି ତ ଏଇଟା ଆମର ଚିହ୍ନା କେନ୍ତା ଅଛେ ଏଥି? ଇଟା ଆମର ଅଲଗା ଦାଦା, ଗହଲି ବେପାର କରଥି। ହଁ, ସେ ଆମର ପଟେ କାଣା ହେଇଯିବ, ପଟେ କାଣା ହେଇଯିବ? ଇଟା ଆମର ବୁଦ୍ଧି ହେ। ହଁ, କାଣା କରୁଛ? ତୋର ବୁଦ୍ଧି ଆର୍ ଅକର ବୁଦ୍ଧି ବହୁତ ତଫାତ୍ ହବ। ହାଁ? ଇଟା ଆମର ବୁଦ୍ଧି, ସେ କପଡ଼ା ଛାଡ଼ି ଦେବି। ଇଟା ଆମର ବୁଦ୍ଧି। କାଁ ହେ, ଉଟା ଭୁଲ ଭଟକାନ ହୋଇ ଯାଇଥେ, ହେନ୍ତା ବୋଲେ ଏତି ହେ। ହାଁ? ଆଉ ଭୁଲ ଭଟକାନ ହୋଇ ଯାଇଥେ ହେନ୍ତା। ନା, ପୀତାମ୍ବର କେ ବୁଦ୍ଧି କିନି ଆର୍ ତୋର ଦଦା କ ବୁଦ୍ଧି ସମାନ ହଏ କେଁ କହ ତ? ପୀତାମ୍ବର କେ ଛୁଆ ଟିକେ ବୋଲବେ, ବୁଦ୍ଧି କିନି ଖେଚନ୍ ନେ, ଅକେ ଚାହୁଁ କିନି ଆମର ବହୁତ କପଡ଼ା ଶସ୍ତା ମିଲସି। ଆଉ ଏଇଥର ବାକି ଶୁକ୍ରବାର ଦିନ ବସସି ବଜାରଟା, ଆଉ ଇ ପାଲି ବହୁତ କପଡ଼ା ଶସ୍ତା ଅଛେ। ଆଉ ଏତେ ଶସ୍ତା ଅଛେ କି ଯେନ୍ଟା କି 2500 ଟଙ୍କିଆ କପଡ଼ା 2200ରେ ଦେଉଛନ୍। ହଁ, ନା କାଟି ମୁକେ ନା ହେବା। 300 କାଟି। କେ କପଡ଼ା ଦେବୁ, ମୁଇଁ ଦେଇଦେମି ଆରେ। କପଡ଼ା ଇହାଦେ ଯେନ୍ ଦେଖାଲେ କୁଠି କପଡ଼ା, ଏଟାର ଦାମ ହଉଛେ 4000 ଟଙ୍କା। ହେଁ? 4.5। ହେଁ? ଆର୍ ହେତ୍କି ଦେବେ ବୋଲେ ଦେ ଦେ। କର ରଖୁ କହୁଁ ମୁଇଁ। ହେଁ? ମୋର୍ ଦାଦା ଯେନ୍ ପଚ୍ କେ ରେଟ୍ ବି ନାଇଁ କହିସ୍ କେ। ହଁ। ତୁ ପଚ୍ କେ ରେଟ୍ ବି ବିକ୍ ସାରୁ। ହଁ। ଛୁଆ ବଜାର ଟିକେ। ହେଁ? ହେନ ଦେଖା ବୋଇଲେ କି ଦେ ଦେ। ହେଁ? ନା, ଦେଖା ଦୁନି, ଶୁନ୍ ତ, ଗଲାକେ ଦେଖୁନ୍, ଫାର ମୁଇଁ ଘିନ୍ ଦେନୁ ଆର୍ ଦେଖଲେ କାଁ କାମ କେ ଦେ। ଆର୍ କାଣା ଦେଖୁନ୍, ହେତ୍କି ବେଲେ କିନି ଶୁନ୍ ତ କିନି, 45 କେ ଲିଖ ବୋଇଲେ ଫିର୍ ଆର୍ ଲାଗି ପାରଲେ ତ। କାହିଁ କରବ? ଅଧା ଅଧା କେଜି ନେଇଦେବ। ଏଥର କପଡ଼ା ଟିକେ ଶସ୍ତା ଅଛେ ନି? ହେଁ? ଟିକେ ଶସ୍ତା ଅଛେ। ବିକବାଟା ବଢ଼େ ପଡ଼ା। ଦିଅ, ଦିଅ। ଇଏ। ବଜାର ଆଉ ବହୁତ ଇନୁ ଭିଡ଼, ରେଟ୍ ବି ବହୁତ ଶସ୍ତା। ଦୁକାନର ଅପେକ୍ଷା ଇନୁ ସବୁବେଲେ 1000-1200 କମ୍ ଏ। ଦୁକାନେ ଯେନ୍ କପଡ଼ା 3500, ଇନୁ ସେ କପଡ଼ା 2500।